ສຳລັບມື້ນີ້ມາທີ່ງານຢູ່ແລນມາກເນາະ ນີ້ ບັນຍາກາດ. ເມື່ອກີ້ເຂົ້າຟັງເລື່ອງຄວາມຮູ້ເລື່ອງການເທຣດ Forex ເນາະ ເຊິ່ງຂ້ອຍກະເທຣດ Forex ຢູ່ ແລະ ອັນນີ້ມາເພີ່ມເຕີມຢູ່ທີ່ແລນມາກເນາະ ເປັນງານຟຣີເນາະ ມີໂອກາດໄດ້ເຈີຜູ້ນຳຫຼາຍໆທ່ານ ແລ້ວກະເຈີອາຈານທີ່ຈະໃຫ້ຄວາມຮູ້ເພີ່ມເຕີມໃນບັນຍາກາດ. ຕອນນີ້ແມ່ນຊ່ວງພັກເບຣກເນາະ ບັນຍາກາດ. ມີຫຍັງກິນນະ? ເປືອງຈານ ເປືອງຈານ. ເຮົາມາຮຽນຮູ້ເລື່ອງ Forex ຄືເຮົາຄິດເພື່ອສົມມຸດວ່ານ້ຳຖ້ວມບ້ານເຮົາຊີ້ນະ ເຮົາຢູ່ບ້ານ ແຕ່ເຮົາມີເນັດໃຊ້ ມີ power bank ສາກເນາະ ເຮົາຊິເຮັດຫຍັງໄດ້ແດ່ຢູ່ບ້ານ. ເຮົາມີກິດຈະກຳເພີ່ມເຕີມ ເພາະສະນັ້ນເຮົາໄດ້ກັບໄປປູກຜັກແນ່ນອນ. ນີ້ໆ ເຂົ້າ TikTok ເລີຍ. อ๋อ TikTok เหรอคะ ครับผม สวัสดีค่ะ ครูเคสนะคะ แท็กครูไปด้วยนะ ส่งมาให้ที่เพจก็ได้นะ ຄືຄູເຄສເມື່ອກີ້ນີ້ແມ່ນລາວຊິຢູ່ລາວນີ້ອີກ 4 ມື້ເນາະ ຢູ່ໃກ້ທີ່ຄລາວພລາຊາເນາະ 4 ມື້ ລາວຈະມີການສອນ ແຕ່ວ່າຕ້ອງເບິ່ງວ່າຄ່າຮຽນນີ້ເທົ່າໃດ ດຽວຊິໄດ້ຖາມລາວກ່ອນຈັກໜ້ອຍ. ສຳລັບຂ້ອຍແລ້ວ ຮຽນຮູ້ເພີ່ມເຕີມແລ້ວບໍ່ເສຍຫາຍເນາະ ເພາະວ່າຂ້ອຍເຄີຍຢູ່ກັບ Forex ມາກ່ອນເນາະ ແຕ່ຂ້ອຍຊິໄດ້ສູດກັບລາວເນາະ ວິທີຄິດໄລ່ອີ່ຫຍັງຫັ້ນແຫຼະ ເພື່ອໄດ້ມາຊ່ອຍຕົວເອງໂດຍທີ່ບໍ່ຕ້ອງຖາມໃຜ. ດຽວມາເບິ່ງຜູ້ນີ້ລາວກຳລັງໃຫ້ສຳພາດກັບລາວສະຕາເນາະ. ທ່ານມາລິໂອ. So I call it firstly the magical rule of three because all the principles are in threes. I wanted to share some quick principles about what is really inside this book. Now, in one of the chapters, I call it the three ingredients of personal success. And these three ingredients are knowledge. Second thing that I add in one of the chapters that I find very powerful is that basically there are three kinds of income that you can make. I call it the proactive income. ອັນນີ້ຢູ່ໃນເວລາການທີ່ວ່າໃຫ້ເຈົ້າຂອງຜູ້ຂຽນປຶ້ມເຊັນເນາະ. ຮັລໂຫຼ ບັນຍາກາດ. แจกอะไรดีเอ่ย ถามว่า ถามง่ายๆ ถามเหมือนคนอยากแจกอะ ถามว่าคุณมาริโอนะคะ คุณมาริโอ ออกหนังสือมาแล้วทั้งหมดกี่เล่ม อุ๊ย ตอนแรกทุกคน อุ๊ย สี่เล่ม อุ๊ย ทำไงดี เสื้อจะพอไหมเนาะ เสื้อจะพอไหมเนาะ สี่เล่มใช่ไหมคะ สี่เล่มจริงหรือเปล่านะ เดี๋ยวยกมือตอบนะคะ ยกด้านหน้าเลยนะคะ ท่านประธานของเราบอกว่า ท่านประธานของเราบอกว่า พักก่อน พักก่อนนะ เดี๋ยวหายใจไม่ทั่วท้อง เซ็นไปเซ็นมา อ้าว ของหายไปไหนหมดแล้วนะ นั่นเองนะคะ คูปองสีขาว ไหนใครยังไม่ได้กรอกคูปองบ้างเอ่ย แน่ใจนะคะว่ากรอกคูปองเรียบร้อยแล้ว แล้วคืนเจ้าหน้าที่แล้ว ถูกต้องใช่ไหมคะ One, two, three. ไม่ One more. One, two, three. รายชื่ออยู่ในขวดโหลนะ ใจเย็นค่ะ ใจเย็นค่ะ วันนี้นะคะ หมวกแบบนี้นะคะ ได้เลยนะ เพราะว่ายังไม่ได้ทาน ດຽວຕ້ອງໄດ້ເມືອອ່ານລະ ເພີ່ມເຕີມກ່ອນ ກ່ອນລົງທຶນເນາະ. ยังมีท่านใดที่ยังอยากซื้อหนัง ເຮີ້ຍ ຂ້ອຍໄດ້ລາງວັນເດ້ນີ້ ມື້ນີ້ນະ ໄດ້ລາງວັນ ໄດ້ລາງວັນ. ຂອບໃຈຄູລະຕັນເດີ ຂອບໃຈເດີ. 2278 78 ໂອເຄ นะคะ โอ้ ถูกต้องค่ะ 7898 มาเชิญค่ะ กำไรข้อมือ ປະສົບ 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 ปีเสียนี่ถือว่าจะได้รับโชคไปด้วยนะคะ Let's go. ສົງໄສເປັນສັນຍານເນາະ. ເອີ ເປັນສັນຍານທີ່ດີ ວ່າລາງວັນ ສົງໄສເປັນສັນຍານ ໄມ່ຕ້ອງຫ່ວງนะคะ แต่ถ้าท่านฝากเงินได้แน่นอน ໂອ້ ຫຼຽນໃຫຍ່ກວ່າປີເຊຍອີກ ແນ່ນອນເລີຍนะคะ ไม่ต้องลุ้นนะคะ ได้แน่นอนนะคะ ໂອເຄ ຂໍຂອບຄຸນຄຸນມາຣິໂອດ້ວຍຄ່ະ. ພາດຫຍັງອັນນັ້ນ? ເປັນຍັງໄງບ້າງຄະ ວັນນີ້ສະໜຸກໄໝເອີ່ຍ? ສະໜຸກ ໄດ້ຮັບຄວາມຮູ້ໄໝຄະ? ໂອເຄເນາະ. ສົງໄສເປັນສັນຍານເນາະ. ໃຫ້ແມ່ເບິ່ງກ່ອນ. ດຽວກ່ອນນະ ໄປนะคะ ສັນຍາໄດ້ໄໝອະ ວ່າຖ້າເກີດຟູເລີຕັນມາອີກ ຄຸນຈະມາ? ນີ້ ມາໄໝຄະ? ໂຊກດີກໍໄດ້. ງົງໆຢູ່ນະ. ອັນນີ້ກ່ອນຊິໄດ້ ຂ້ອຍກໍພາວະນາເນາະວ່າ ຂໍແຕ່ວ່າໄດ້ເປັນຂອງຂວັນໃຫ້ລູກເນາະ ແຕ່ວ່າບໍ່ເວົ້າ. ລົງທະບຽນເລີຍນະຄະ ຂໍຮຽນເຊີນຄ່ະ ບໍ່ເວົ້າເນາະ ມີແຕ່ວ່າຍົກມືແລ້ວກໍ ໄປ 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 ໄປ. ເອົາລະ ລາງວັນໃຫຍ່ ລາງວັນໃຫຍ່ຍັງຢູ່ນະຄະ. ໂຊກດີ ໂຊກດີ ໄດ້ລາງວັນຫຼຽນ ໄດ້ລາງວັນໃຫຍ່ກໍໄດ້ນະຄະ. ໂອ້ ດາລານະຄະເນຍ ເຊີນນະຄະ ເຊີນຄ່ະ ເຊີນຄ່ະ. ເອົ້າ ທະບຽນມັນສະດຸ້ງ ມັນບໍ່ໄດ້ເຣຈິສເຕີນະ ເຮົາເປັນຄົນຊົ່ວເວລານະ. ເອົ້າ ມີຊື່ ເອົາ ລາວຊື່ ຊື່ມາ ແຕ່ບໍ່ໄດ້ເຣຈິສເຕີໄວ້ກ່ອນ. ເອີ ມາລົງ ເອີ ເຣຈິສເຕີໜ້າງານ ດາລາເນາະ ດາລາເດ້. ໂອເຄຄ່ະ the last one ຄ່ະ the last one ຄ່ະ the biggest prize ຄ່ະ real gold yes ນະ 2222 ໂຊແນ່ ໂຊແນ່ 78 ອະໄລຄະ? ໂອ້ ຖືກຕ້ອງຄ່ະ. ກຳໄລຂອງປີເຊຍ ປີເຊຍນີ້ຖືວ່າຈະໄດ້ຮັບໂຊກ ອໍ ໃຫຍ່ກວ່າປີເຊຍອີກ. ຄວາມຮູ້ດ້ວຍ ໃຫຍ່ກວ່າ ປະເດີມຈາກໂຊກແລກນະ ກໍຄືການໄດ້ຮັບກຳໄລທອງຄຳນີ້ ໂອ້ ຄັກໆ ມຶງຕ້ອງເທຣດແລ້ວແຫຼະ ຊານ ຕ້ອງ ແກະນີ້ ສົງໄສເປັນສັນຍານເນາະ. ເອີ ເປັນສັນຍານທີ່ດີ ວ່າລາງວັນຊິງໂຊກໄມ່ຕ້ອງຫ່ວງ. ດຽວອັນນີ້ດາບເພິ່ນຊື້ປຶ້ມເພີ່ມເນາະ ເທັກນິກໃນການເທຣດ. ໂອເຄ ໜຶ່ງ ສອງ ສາມ. ໂອເຄ ຮຽບຮ້ອຍເນາະ ສຳລັບມື້ນີ້ໄດ້ລາງວັນເນາະ ຈົກສະຫຼາກ ເປັນຈົກສະຫຼາກລຸ້ນແລກແຈກແຖມ ແບບເປັນສະຫຼາກທີ່ເຮົາ ກ່ອນທີ່ເຮົາຈະເຂົ້າໄປຫ້ອງສຳມະນາເມື່ອກີ້ນີ້ນະ ເຮົາໄດ້ສະໝັກ ເຮົາໄດ້ຂຽນຊື່ ຂຽນເບີ ຂຽນອີເມວເນາະ ແລ້ວຕອນຈົກສະຫຼາກຂ້ອຍເປັນຄົນສຸດທ້າຍ ກໍພາວະນາຢູ່ເນາະ ພາວະນາວ່າຂໍໃຫ້ໄດ້ ກໍຍົກມືເນາະ ແລ້ວສຸດທ້າຍມາເຂົາກໍອ່ານຊື່ ຖືກຊື່ຕົວເອງ ໂອ້ ດີໃຈຫຼາຍ ໂຊກດີ ເພາະເປັນສັນຍານໄດ້ໄປຕໍ່ ປະມານນັ້ນ. ໂຊກດີນະ ບາຍບາຍທີ່ແລນມາກ.